Good morning ຕອນເຊົ້າວັນທີ 30 ທີ່ອຸບົນເນາະພີ່ນ້ອງ, ມາເບິ່ງງານແຫ່ທຽນ. ໂອ້ໂຫ ທຸກຄົນ ໂຄດງາມເລີຍ. ອຸ້ຍ ຄົນໜາວແຕກ. ປ້າ ເທື່ອຊິແລ້ວ ນ້ອງວ່າໃຊ້ເວລາໂຄດດົນເລີຍ. ເບິ່ງ ງານໂຄດລະອຽດອະ. ປ້າ ຢາກໃຫ້ແມ່ຕູ້ສວຍມາເຫັນເດ້. ຍັງມີອີກຫຼາຍ ແມ່ນໃຜມາແດ່ງານແຫ່ທຽນ. ອັນນີ້ກໍຖືວ່າເປັນງານໃຫຍ່ຂອງປະຈຳປີ ແລ້ວກະຂອງໂລກເລີຍກໍວ່າໄດ້ບໍ່ທຸກຄົນເນາະ. Good morning ທຸກຄົນ ແລະ ຕອນນີ້ພວກເຮົາກໍມາຮອດອຸບົນລາຊະທານີເປັນທີ່ລຽບຮ້ອຍແລ້ວເດີເນາະ. ເຮົາພາກັນໄປພັກຢູ່ໃສນະ? ຍະໂສເນາະ ຍະໂສ ແລ້ວກະເດີນທາງມານີ້ປະມານຊົ່ວໂມງເຄິ່ງ ແລ້ວກະມາຮອດແລ້ວ. ແລ້ວກະມາມື້ນີ້ກະມາກັບກຸ່ມປ້າໆນີ້ ໄວກະສຽນເລີຍ, ບາງຄົນກໍຍັງບໍ່ທັນໄດ້ກະສຽນ. ມື້ນີ້ພ້ອມບໍ່? ພ້ອມ. ປ້າ ມີກັນຮົ່ມ ມີອຸປະກອນກຽມຄົບພ້ອມ. ມາທຸກປີບໍ່? ຫາກະມາປີທຳອິດ. ປີທຳອິດ ປີຄັ້ງແລກ. ປີແລກ. ເປັນຈັ່ງໃດ ເດີນທາງມາແຕ່ວຽງຈັນເມື່ອຍບໍ່? ບໍ່ເມື່ອຍ. ບໍ່ເມື່ອຍ. ມາທຳບຸນ ມາເບິ່ງ ບໍ່ເມື່ອຍ. ໜ້າຈະຢູ່ຫັ້ນບໍ່? ດຽວເຮົາຖາມກ່ອນ. ອ້າຍໆ ນ້ອງໆຂໍຖາມແດ່ ໄປເບິ່ງງານແຫ່ທຽນເຂົາເຈົ້າຈັດຢູ່ທາງໃດ? ເຫັນເຊເວ່ນໄໝຄັບ? ດຶງຕົງນີ້. ໂຊຄ່ະ. ໂຊ ນ້ອງຕ້ອງຂຶ້ນຍ່າງໄປທາງນີ້ ໄປເບິ່ງສະແຕນ ແຕ່ຖ້າເປັນທຽນ ແຕ່ວ່າຕອນນີ້ນີ້ ເຂົາໂຊຕົ້ນທຽນຢູ່ຝັ່ງນີ້ນີ້ ເຫັນເຊເວ່ນໄໝ? ອໍ ເຂົາເຈົ້າໂຊຈະຢູ່ຫັ້ນ. ແມ່ນ ແຕ່ຄັນງານເຂົາເຈົ້າແຫ່ເດ? ແຕ່ຖ້າຍາມແຫ່ເຂົາຈະ ຫຼືວ່າການສະແດງຢູ່ຕົງນີ້ນີ້. ອໍ ຢູ່ນີ້ ຕົງທີ່ມີສະແຕນນະ. ແຕ່ຕອນນີ້ໄປດູທຽນຕົງເຊເວ່ນນະ ຍາວໄປນຳເພິ່ນກ່ອນ. ໂອເຄ ຂອບຄຸນຄ່ະ. ຫຼັກເມືອງຢູ່ຕົງນີ້ນະຄັບ ໄປຂໍພອນໄດ້ນະ. ເຂົາເຈົ້າໂຊຟ້ອນລະຈະເປັນເສັ້ນນີ້ເນາະ. ແມ່ນ ເສັ້ນກາງ ເສັ້ນໃຫຍ່ຈະເປັນ ເສັ້ນໃຫຍ່ພຸ້ນ ເສັ້ນໃຫຍ່ພຸ້ນ. ແຕ່ວ່າຖ້າຢ້ານບໍ່ມີໝ່ອງນັ່ງ ຕ້ອງຟ້າວຍ່າງໄປຈອງໝ່ອງສະແຕນເດີ. ຕັ້ງໃຫ້ນັ່ງ. ໂອ້ ຍັງວ່າງຢູ່ເນາະ. ຍັງມີຢູ່ຄ່ະ ຖ້າໄປຕອນນີ້ທັນຢູ່. ໂອ້ ເພາະຈັ່ງໃດ ເວລານັ່ງຢູ່ຫັ້ນ ຊື້ນ້ຳຊື້ຫຍັງໄປ ແລ້ວກໍໄປນັ່ງໄວ້ໂລດຄ່ະ ເພາະວ່າຜູ້ເຖົ້າຄັນຍ່າງອ້ອມມັນກໍຈະວົນໄກ. ໂອ້ ມາຮອດທີ່ມັນຊິເຕັມ. ໂອເຄ. ໝ່ອງໃກ້ໆນະ ມັນຊິມີທຽນ ແລ້ວກໍມີຟ້ອນ ມີຫຍັງ ເຂົາ ຈັ່ງໃດເຂົາກໍຂີ່ທຽນຜ່ານມາ. ໄດ້ ໄດ້ ກໍຈັ່ງມາຖ່າຍ ເຂົາກໍຊິໂຮມກັນໄວ້ຢູ່ນີ້ຄືເກົ່າ. ໂອ້ ຂອບຄຸນຄ່ະ. ແຕ່ວ່າຖ້າຍ່າງໄປກໍຊິໄກແດ່ຢູ່ ແຕ່ວ່າກໍຈັກໜ້ອຍເຂົາຊິແຫ່. ໂດຍ. ບໍ່ໄດ້ເບິ່ງຫຼາຍຖ້ຽວ ເນາະ. ມາຈາກແຂວງໃດຄະ? ວຽງຈັນຄ່ະ. ວຽງຈັນ ສະບາຍດີ. ສະບາຍດີ ຂອບຄຸນຫຼາຍໆເດີ. ຕອນນີ້ພວກເຮົາຍັງບໍ່ທັນໄດ້ກິນເຂົ້າກິນນ້ຳກັນເທື່ອ ດຽວເຮົາລໍຊື້ເຄື່ອງຊື້ຂອງກັນກ່ອນເນາະ. ມາຮອດນີ້ກໍ 8 ໂມງເຄິ່ງ ມາຮອດແຕ່ເຊົ້າເລີຍ. ດຽວຊື້ຢູ່ຊື້ກິນກັນແລ້ວ ແລ້ວກໍຊິຊວນກັນໄປຫາຈັບຈອງບ່ອນນັ່ງ ແຕ່ບໍ່ຮູ້ວ່າປ້າໆເພິ່ນຊິນັ່ງບໍ່. ຮູ້ສຶກວ່າຕອນນີ້ຫັ້ນມັນແດດເນາະ ແລ້ວຢູ່ຫັ້ນນັ້ນບໍ່ແນ່ໃຈວ່າຈະມີຮົ່ມບໍ່ເນາະ ແຕ່ວ່າຕອນນີ້ປ້າຂ້ອຍລະບໍ່ເຫັນແລ້ວຕອນນີ້ນະ. ປ້າເຕ້ຍ ເຮົາຊິໄປນັ່ງບໍ່? ບໍ່ໄດ້ນັ່ງດອກ ຊົ່ວໂມງປາຍໜຶ່ງ ເຂົາກໍບໍ່ມີ ຊິໄປທາງອື່ນຕໍ່ເດ້. ມີ ບໍ່ເບິ່ງງານໂຊບໍ່? ບໍ່ ມີແຕ່ວ່າເຮົາເບິ່ງໜ້ອຍໜຶ່ງ ເພາະວ່າປະມານອັນ 10 ໂມງເຄິ່ງເຮົາກໍ ໂດຍ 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 ມີແຕ່ວ່າໄປເລາະເບິ່ງກ່ອນເນາະ. ໂອ້ ເຮົາຊິໄປຕໍ່ເນາະ ມີແຕ່ວ່າຊັອບປິງ ເບິ່ງເຄື່ອງເບິ່ງຂອງ ເບິ່ງງານ ແລ້ວກະຍ່າງໄປເບິ່ງງານແຫ່ໜ້ອຍໜຶ່ງ. ຫຼາຍຮ້ານກໍຍັງບໍ່ທັນໄດ້ເປີດເນາະ ຄືວ່າເຮົາມາແຕ່ເຊົ້າໂພດເກີນໄປບໍ່? ເຈີໂຕແລ້ວ ໄປແລ້ວ. ຈັກໜ້ອຍເພິ່ນຈະແຫ່ທຽນມາແຖວນີ້ ເສັ້ນລຸ່ມນີ້. ເສັ້ນນັ້ນຫວາ? ນີ້ໆ ອຸບົນພລາຊານີ້. ເຮົາຊິໄປຕົວໃດກັນ? ມັນຈະມີທຽນໂຊຢູ່ຫັ້ນ ສາມາດໄປເບິ່ງກັນ ໄປເບິ່ງ ໄປຂໍພອນ ໄປຖ່າຍຮູບ ແລ້ວກະ ແມ່ນໆ ແລ້ວກະຊັອບປິງອີ່ຫຍັງຊ່ຳຊາທ່າ. ແລ້ວເຮົາກໍອອກມານີ້. ແມ່ນໆ ແລ້ວເຮົາກໍອອກໄປຫາເບິ່ງ ອາດຈະຍ່າງໂຄ້ງໜ້ອຍໜຶ່ງ ແຕ່ວ່າເຮົາຊິໄດ້ເບິ່ງເຄື່ອງເບິ່ງຂອງໄປນຳ. ເປັນຈັ່ງຊີ້ແຫຼະ ຫັນຫູຫັນຕາໄປ. ໂອ້ ເອົາຫຍັງມານີ້ແມ່? ນ້ຳອີ່ຫຍັງ? ນ້ຳຢານີ້ ວິຕາມິນ ສະໝຸນໄພ. ບໍ່ ວິຕາມິນ ວິຕາມິນບີ ກັນໂຊມ. ກໍອອກມາຫາ ຖ້າເບິ່ງເຂົາເຈົ້າ. ຄືຫຸ່ນດີແທ້ ເຈົ້າມີເຄັດລັບຫຍັງແນະນຳ? ກິນອັນນີ້ລະ. ສາວໂຍຄະບໍ່ນີ້ນະ? ໂອ້ຍ ຫຸ່ນດີປານຜູ້ສາວນ້ອຍເລີຍແມ. ບັນຍາກາດຊ່ວງຕອນເຊົ້າຂອງວັນທີ 30 ເດືອນ 7 ເນາະ ງານແຫ່ທຽນ. ຕູ້ ເຂົາຢູ່ອຸບົນ ພໍ່ຕູ້. ຄົນຍັງບໍ່ຫຼາຍເທື່ອ ຊ່ວງເຊົ້ານີ້ກໍໄດ້. ເຂົາຢູ່ອຸບົນ ເຂົາຢູ່ອຸບົນ. ລະວັງລົດເດີ. ຄູນ ຄູນ. ລອງເທົ້າ ເກີບ. 8 ໂມງເຄິ່ງ ແດດຂະໜາດເລີຍ. ເອີຍ ລືມຈັບໝວກມານຳ ລືມຈັບເສື້ອມາພ້ອມ. ແບບນີ້ຄັບ ເປັນສີຂຽວ ເຮົາສາມາດກິນມື້ທີສອງ ມື້ທີສາມໄດ້ຄັບ. ເອົາລົດນີ້ ເອົາລົດນີ້ ລົດນີ້. ຢູ່ນີ້ໂລລະ 100 ບາດ ຢູ່ບ້ານເຮົາໂລລະ 200,000. ແມ່ນ ຖືກເລີຍແຫຼະ. ເອົ້າ ອັນນີ້ກໍແມ່ນ. ອໍ ແຕ່ມັນນ້ອຍ ໂຕນີ້ເຂົາເຈົ້າກຽມຊິອອກຫັ້ນເດ້. ໂຕນີ້ເຂົາເຈົ້າກຽມຊິອອກຖະໜົນ. ເອີ ດີໆ ເຮົາມາໄດ້ແບບໃກ້ຊິດເລີຍ. ເອີ ຂໍ້ດີຂອງການມາເຊົ້າ ເຮົາຈະໄດ້ເຫັນກ່ອນໃຜ. ປາດ ພີ່ນ້ອງເອີຍ ມາແຕ່ລະປີກໍຕື່ນຕາຕື່ນໃຈເດີ. ນີ້ ເຂົາເຈົ້າແກະສະຫຼັກງາມເນາະ. ປ້າ ງານຝີມືຂະໜາດ ເຂົາເຈົ້າແກະສະຫຼັກງາມໆພຸ້ນນະ. ນີ້ໆ ໄດ້ຮູບກັນລະວ່າ ມາ ເຮົາຖ່າຍໃຫ້. ຕົ້ນນັ້ນກໍໄດ້ ພຸ້ນຕົ້ນນັ້ນ. ມາ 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 ເລາະເບິ່ງ ເລາະເບິ່ງ. ນີ້ ໂອ້ ປາເຕ້ຍເຮົາມາໄວ ໄດ້ເຫັນກ່ອນໃຜ. ນີ້ ໄດ້ເຫັນຕົ້ນແບບໃກ້ຊິດເລີຍ. ໃກ້ຊິດແມ່ນແລ້ວ. ຈັກໜ້ອຍກໍເຂົາເຈົ້າແຫ່ມາແຮງງາມກວ່ານີ້ເນາະ. ອັນນີ້ເພິ່ນຈອດໂຊໄວ້ ເບິ່ງໄວ້ໃຫ້ເບິ່ງ. ອໍ ເພິ່ນຈອດໂຊຢູ່. Good morning ຕອນເຊົ້າວັນທີ 30 ທີ່ອຸບົນເນາະພີ່ນ້ອງ ມາເບິ່ງງານແຫ່ທຽນ. ຊ່ວງຕອນເຊົ້າ 8 ໂມງເຄິ່ງກໍຊິເປັນປະມານນີ້ເລີຍ. ເຮົາຈະມາເບິ່ງທາງດ້ານຫຼັງເນາະ ເບິ່ງເພິ່ນຕັ້ງໄວ້ ເພິ່ນຍັງບໍ່ໄດ້ຈັດຂະບວນແຫ່ເທື່ອ. ຈັກໜ້ອຍພຸ້ນແຫຼະ ເພິ່ນຈັ່ງເລີ່ມແຫ່ໄປເນາະ. ກໍຈະເປັນຕົ້ນທຽນທີ່ເພິ່ນແກະສະຫຼັກ ເພິ່ນໂຊໄວ້ແບບນີ້ເລີຍ ງາມໆແບບນີ້ເລີຍ. ໄດ້ມາເບິ່ງແບບໃກ້ຊິດ ເອົາມາລວມໂຕກັນຢູ່ນີ້. ຂໍໂທດຄ່ະ ອຳເພີ ໂຕນີ້ ອຳເພີເຂມມະລາດ. ເອົາອອກໄປນີ້ ແລ້ວກໍໄປເລີ່ມຢູ່ນະ. ອຸ້ຍ ຂົນໜາວ ງາມແຮງ. ອັນນີ້ຈະເປັນຄຸດ ເປັນຄຸດຂີ່ນາກ. ທຽນກໍຈະເປັນສີເຂັ້ມໆເນາະ. ອຸ້ຍ ມີອຸ້ມລູກພ້ອມ. ປາດ ຂໍໃຫ້ໄດ້ເດີ ຜູ້ນະ ງານເພິ່ນລະອຽດຂະໜາດໃດ ມີປັກຫຼອກປັກລາຍພ້ອມ. ງານຂອງເຂມມະລາດມີຟ້ອນລຳນຳບໍ່ຄະ ຫຼືວ່າມີແຕ່? ມີຄັບ ມີຟ້ອນລຳດ້ວຍຄັບ ມີການຟ້ອນລຳດ້ວຍຄັບ. ແຕ່ວ່າມີໝໍລຳນຳ. ໃຊ່ຄັບ. ແຕ່ວ່າຂະບວນເຮົາຈະເລີ່ມແຫ່ໄດ້ປະມານຊ່ວງຈັກໂມງ? ຂະບວນ 11 ໂມງ 11 ໂມງ. ໂອ້ ເປັນຄິວທີ 18 ຊ່ວງ 11 ໂມງເລີຍ. ໂດຍ ຂອບຄຸນຄ່ະ. ແກະສະຫຼັກດົນບໍ່ຄະ? ໃຊ່ ຄືແກະສະຫຼັກຄັບ ຂະໜາດ ເພິ່ນເອີ້ນແກະສະຫຼັກຂະໜາດກາງ ຂະໜາດກາງ. ຮະ? ຂະໜາດກາງຄັບຜົມ ແກະສະຫຼັກຂະໜາດກາງຄັບ. ຂະໜາດກາງ. ໃຊ້ເວລານານໄໝຄະ? ນານມາກ. ໂດຍ ກະດົນເຕີບຢູ່ເນາະ. ຄັບ ເດືອນ ເດືອນ ເດືອນ. ປະມານເດືອນເລີຍເນາະ. Act of parody. Two bright nuggets appear along the path. ສະບາຍດີ ມາແຕ່ໃສ? ເຂມມະລາດທານີຄ່ະ. ໂອ້ ເດີນທາງມາໄກໄໝຄະ ຈາກເຂມມະລາດມານີ້? 110 ກິໂລຄ່ະ. 110 ກິໂລ. ປາດ ອັນນີ້ມາແຕ່ລາວວຽງຈັນເລີຍ. กี่กิโล? ຫຼາຍເຕີບ. ຫຼາຍເຕີບ. ມາຈາກລາວ ເຂມມະລາດຄ່ະ ທ່າປະຊຸມຄ່ະ ຢູ່ທ່າປະຊຸມຄ່ະ. ທ່າປະຊຸມບໍ? ເດີນທາງມາຕັ້ງແຕ່ 5 ໂມງເຄິ່ງນຳເຮົາເດ້. ອັນນີ້ເພງເພິ່ນໄທມິວສິກ. ອຸ້ຍ ເຂີນ. ใช่ไหม พอดีเลยค่ะ พอดีเลย. ป้าจะเอาทุกต้นไม่ได้นะ เดี๋ยวเราจะไม่ทันกันนะ เราจะได้ไม่ช้อปปิ้งกันด้วยแหละ ຮະ ໄປພຸ້ນເນາະ ຕາກແດດໜ້ອຍໜຶ່ງ. ເພາະວ່າທາງເຮົາຊິອອກແມ່ນຕົວນັ້ນຢູ່ແລ້ວ. ເອີ ຄືໄປຖາມມາ ອຳເພີເຂມມະລາດເປັນຄິວທີ 18. ໂອ້ ຄິວສຸດ ເກືອບສຸດທ້າຍ. ແລ້ວກະຊ່ວງ 11 ໂມງພຸ້ນນະ ຈັ່ງໄດ້ອອກ. ໂອ້ ປ້າເຄີຍມາອັນນັ້ນຢູ່ເທື່ອໜຶ່ງ. ມາຫຍັງ? ຮຽນອະນຸບານອຸບົນ ຮຽນອະນຸບານອຸບົນລາຊະທານີ. ເຈົ້າເຄີຍມາສອນຫວາ? ມາຝຶກອົບຮົມຢູ່ນີ້ໜຶ່ງອາທິດ. ອໍ ມາຝຶກອົບຮົມ. ເອີ ເຂົາເຈົ້າຝຶກກ່ຽວກັບຫຍັງ? ເຮົາໄປຮຽນອະນຸບານ ເລື່ອງການບໍລິຫານໂຮງຮຽນ. ການສິດການສອນເດ້ ການສອນເດ້. ໂອ້ ເຂົາເຈົ້າເຊີນມາບໍ? ໂອ້ ມາຕອນຕັ້ງແຕ່ເອື້ອຍໜ້າເກີດໃໝ່ໆພຸ້ນເດ້. ເຂົາເຈົ້າບໍ່ໄດ້ເກີດ ຫຼາຍສິບປີ ຕັ້ງແຕ່ເຮົາເປັນອັນອາກາດ. ເຈົ້າຍັງເປັນອາກາດ 30 ປາຍຊັ້ນນະ ຕັ້ງແຕ່ເອື້ອຍໜ້າເກີດ 35. ຫາກໍໄດ້ບໍ່ຮອດປີນະ. ອັນນັ້ນຍັງບໍ່ຮອດປີຂ້ອຍມາ. ນານແລ້ວເນາະ. ວັນນີ້ມາເປັນຕາກ້ອງຄ່ະທຸກຄົນ. ໜຶ່ງ ສອງ ໜຶ່ງ ສອງ ໂອເຄ. ດຽວຊິພາຍ່າງເບິ່ງຕົ້ນທຽນກັນເນາະ ຕັ້ງແຕ່ທ້າຍໄປຫາຫົວກັນເລີຍ. ດຽວນີ້ກໍແມ່ນເພິ່ນເລີ່ມແຫ່ກັນໄປແລ້ວເນາະ. ດຽວເຮົາຍ່າງເລາະເບິ່ງນຳກັນເນາະ. ອັນນີ້ຂອງວັດລຽບ ໄດ້ມາຊົມແບບໃກ້ຊິດເລີຍ ໄດ້ຖ່າຍຮູບ ໄດ້ເບິ່ງໃກ້ໆພ້ອມເນາະ. ຈັກໜ້ອຍນີ້ເພິ່ນກໍຊິທະຍອຍ ທະຍອຍເອົາໄປ ເອົາໄປ. ນີ້ເພິ່ນເລີ່ມແຫ່ໄປຫຼາຍແລ້ວເດ້ພີ່ນ້ອງເອີຍ. ຢ້ານຄົນແໜ້ນ ເຮົາກໍເລີຍວ່າມາແອບທາງຫຼັງນີ້ກ່ອນເນາະ ມາຊົມແບບໃກ້ຊິດແບບນີ້ນີ້ກ່ອນ. ຕອນນີ້ປ້າໆເພິ່ນກໍກຳລັງຖ່າຍຮູບຖ່າຍຮອຍກັນ. ເຮົາຫຼອຍໜີປະມາບາດໜຶ່ງ. ວ້າວ ຂ້າງໜ້າແຮງງາມ. ໂອ້ຍ ຢາກໄປເຫັນທາງໜ້າແລ້ວ. ໜີປ້າໆກ່ອນ ປ້າບໍ່ພາໄປເບິ່ງທາງໜ້າ. ວ້າວ ໂອ້ໂຫ ທຸກຄົນ ໂຄດງາມເລີຍ. ວ້າວ ນີ້ ອຸ້ຍ ຄົນໜາວແຕກ. ອຸ້ຍ ໂຄດງາມເລີຍພຸ້ນນະ. ປາດ ບໍ່ໄດ້ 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 ໄປເອີ້ນປ້າກ່ອນ. ໄປຢູ່ພຸ້ນຍັງດົນ. ໂອ້ຍ ຢູ່ພີ້ແຮງຫຼາຍ. ໄວໆ ປ້າໆ ໄວໆ ມາ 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 ມາ. ໂອ້ຍ ງາມ. ພຸ້ນ ເຂົາເຈົ້າລວມກັນຢູ່ພີ້ໝົດເລີຍນີ້. ປາດ ອັນນີ້ຂອງວັດໃດ ເຂົາເຈົ້າຄືມາເຮັດອະລັງການແທ້? ປ້າດ ນີ້ແຮງແບບ ໂອ້ ເມື່ອກີ້ນີ້ເປັນໄຊກາງ ທາງໜ້ານີ້ໜ້າຈະເປັນໄຊໃຫຍ່. ວັດໃຕ້ທ່ານີ້ ບັກງາມໆນີ້. ອ່ະ ຍິ້ມເດີ ໜຶ່ງ ສອງ ໜຶ່ງ ສອງ. ມາດູກັນໃກ້ໆ ຄ່ະທຸກຄົນ. ປ້າ ເທື່ອຊິແລ້ວ ນ້ອງວ່າໃຊ້ເວລາໂຄດດົນເລີຍເບິ່ງ. ງານໂຄດລະອຽດອະ. ປ້າ ຢາກໃຫ້ແມ່ຕູ້ສວຍມາເຫັນເດ້ນະ. ຍັງມີອີກຫຼາຍ ແມ່ນໃຜມາແດ່ງານແຫ່ທຽນ. ອັນນີ້ກໍຖືວ່າເປັນງານໃຫຍ່ຂອງປະຈຳປີ ແລ້ວກະຂອງໂລກເລີຍກໍວ່າໄດ້ບໍ່ທຸກຄົນເນາະ. ເປັນງານແຫ່ທຽນເຂົ້າພັນສາຢູ່ທີ່ອຸບົນລາຊະທານີ. ໂຄດເລີດ ໂຄດໃຫຍ່ ງາມທຸກໆປີ. ໂອ້ຍ ໄປເຮົາເລາະຕໍ່. ໄດ້ຍິນສຽງດົນຕີແລ້ວໃຈມັນຄຶກຄື້ນ. ໜີປ້າໆກ່ອນຕອນນີ້. ດຽວເຮົາຈະຍ່າງເບິ່ງໄປນຳກັນເນາະພີ່ນ້ອງເນາະ. ອາກາດຮ້ອນພີ່ນ້ອງ ແຕ່ວ່າກະມ່ວນຫຼາຍ ໂຊຫຼາຍເນາະ. ອັນນີ້ວັດສີພະນົມພະລາມ ນ້ອງອ່ານຖືກບໍ່? ຕອນນີ້ກຳລັງຕຽມຂະບວນເຄື່ອນ. ອັນນີ້ກໍແຮງໃຫຍ່. ເລີ່ມເຄື່ອນແລ້ວ. ອໍ ຈະໄຫຼໄປແບບນີ້. ໂອ້ໂຫ ອ້າຍຕຳຫຼວດໄທທຳໄມເທ່ຈັງເລີຍ. ຫົວແຖວຈະຢູ່ຂ້າງໜ້າພຸ້ນ ເຮົາຍ່າງໂຄ້ງມາຂ້າງຫຼັງ ດຽວເຮົາຈະນຳໄປຂ້າງໜ້າຕື່ມ. ໄປ ຕອນນີ້ພາຍ່າງຊົມເບິ່ງແຕ່ລະຈຸດໄປເນາະ ຍັງບໍ່ໄດ້ເຫັນຄວາມອະລັງການຂອງງານໂຊເລີຍ ເພາະວ່າໃນລານ ທຸ່ງສີເມືອງເນາະ ເພິ່ນກໍຈະມີຜ້າຂາວ ແລ້ວກໍຈະມີຂະບວນແຫ່ ຂະບວນຟ້ອນ ຂະບວນລຳເສບສົດ ໄຫຼໄປຕາມເສັ້ນທາງທີ່ແບບມີບ່ອນນັ່ງຊົມເນາະ. ຕອນນີ້ເຮົາກໍມາຮອດເສັ້ນທາງນັ້ນແລ້ວ ແຕ່ວ່າຈະເຂົ້າໄປໄດ້ບໍ່ບຸນີ້ ຮູ້ສຶກວ່າຄົນຫຼາຍເຫຼືອເກີນນີ້ນະ. ຈໍ ວ້າວ ປ້າ ໂຄດເລີດໂຄດໃຫຍ່ພີ່ນ້ອງເອີຍ. ນ້ຳເຢັນແຈກຟຣີຄ່ະ ນ້ຳເຢັນແຈກຟຣີ. ຂອບຄຸນຄ່ະ. ນ້ຳເຢັນແຈກຟຣີຄ່ະ. ໂອ້ ກໍຜູ້ບ່າວ ຮູບຫຼໍ່ຄ່ະ. ເອົາກັບຜູ້ບ່າວຮູບຫຼໍ່ຄ່ະ. ໂອເຄ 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 ໂອເຄ. ຂອບຄຸນນະຄະ ໄດ້ນ້ຳພ້ອມນີ້. ໂອ້ຍ ດີຈັງເລີຍ ເພິ່ນແຈກນ້ຳດ້ວຍ. ເສັ້ນນີ້ໜ້າຈະເຕັມແຮງແລ້ວ ດຽວເຮົາຈະລອງອ້ອມໄປເບິ່ງເນາະ. ຢາກໄປເຫັນເດ້. ໂອ້ ທາງນັ້ນຕັນໝົດແລ້ວ. ລະຫວ່າງເສັ້ນທາງທີ່ມີງານແຫ່ທຽນ ຄືຄົນຈະເຕັມ ແລ້ວກະແໜ້ນຂະໜາດເລີຍເນາະ. ຕອນນີ້ເຮົາຈະຢູ່ແຖວໆຫົວແຖວບໍ່ຈັກເນາະ ກ່ອນທີ່ວ່າຈະຍ່າງເຂົ້າໄປໃນພົມຂາວທີ່ແບບຫຼາຍໆຄົນໄປແຫ່ໄປໂຊໂຕກັນຢູ່ຫັ້ນເນາະ. ອາດຈະຍ່າງໄປບໍ່ຮອດ ເພາະເຮົາມີເວລາຈຳກັດ. ນ້ອງເອງອາດຈະໄດ້ເບິ່ງຢູ່ທີ່ມຸມນີ້ ໄດ້ແຫຍ່ເບິ່ງກັບພໍ່ແມ່ພີ່ນ້ອງປະຊາຊົນນຳກັນນີ້ແຫຼະເດີ. ໂອ້ຍ ຢ້ານຄັນຮົ່ມຈີນຕາເດ້. ໄປວັດ ໄປວັດ ໃສ່ສິ້ນກັບໃສ່ແກ້ວສັກຢ່າງ ເພາະວ່າສິ້ນນີ້ນະ ໄປແອວອັນນັ້ນ ບ່ອນທີ່ເຂົາເຈົ້າສະແດງໂຊເປັນພົມສີຂາວຢູ່ຕົງໃດຄະ? ຈຸດສອງເນີ້ຍຄ່ະ. ເຮົາຄົງເຂົ້າໄປບໍ່ໄດ້ເນາະ. ເຂົ້າໄປບໍ່ໄດ້ອະ ຄົນເຕັມ. ເນີ້ຍ ເຂົາຈາກຕົງນີ້ນີ້ ຄືເຂົາລໍຕົງນີ້ກ່ອນ ແລ້ວເຂົາກໍຈະໄປຕົງທີ່ມີເຕັນສີຂາວໆ ໂນ່ນ. ໂອ້ ໂອ້ ໄກເລີຍເດ້. ເນີ້ຍ ເລີຍຂ້າງໜ້າ. ເຮົາໄມ່ໄດ້ດູເຂົາສະແດງໂຊເລີຍອະ. ສະແດງໂຊນີ້ແຫຼະ ເນີ້ຍ ຕົງນີ້ເຂົາກໍໄມ່ ຈິງໆ ໜ້າຈະສະແດງໄປເລື້ອຍໆ ເນາະ. ເນາະ ຄົງຈະດີ. ສວຍຈັງ. ຮ້ອງເພງໃຫ້ຟັງແດ່. ດຽວເຂົາໄປຮ້ອງ ເນາະ ຖ້າເຂົາສະແດງໂຊໄປເລີຍເນາະ ຄືຊິດີ. ນັ້ນນະ. ເຮົາໄມ່ໄດ້ຢູ່ຕົງນັ້ນ ເຮົາກໍໄມ່ໄດ້ ຢູ່ຕົງນັ້ນນະ ຄົນມັນເຍີະ. ເຂົາມີສອງ ມີໄມ່ຮູ້ກີ່ຈຸດນະ ແຕ່ເຂົາບອກວ່າ ເມື່ອກີ້ຄຸຍກັບຄົນນັ້ນ ເຂົາບອກວ່າ ເຂົາຈຸດທີໜຶ່ງທີ່ເຮົາມີສະແຕນນັ້ນນະ ເຂົາບອກວ່າຕົງນັ້ນ ທີ່ເຮົາ ທີ່ໃຫ້ໄປນັ່ງນະ. ຕົງນັ້ນສະແດງໄໝຄະ? ຕົງຈຸດທີໜຶ່ງນີ້ເຂົາສະແດງ ແຕ່ເມື່ອກີ້ຄົນທີ່ມາຢູ່ຕົງນີ້ເຂົາບອກເຂົາສະແດງທີ່ຈຸດທີສອງໂນ່ນ. ໂອ້ ເຕັນທີສອງວ່າงี้ນະ ແຕ່ກໍໄມ່ໄດ້ດູອະ ກໍໄມ່ຮູ້ເໝືອນກັນ ເພາະວ່າມາຄັ້ງແລກ. ໂອ້ ຄ່ະ ມາແຕ່ໃດຄະ? ມາຈາກລຳປາງ. ລຳປາງ ພັກທີ່ໃດຄະ? ພັກທີ່ອະໄລຄະ? ໃນອຸບົນບໍ? ຄ່ະ ໃນອຸບົນ ໂຮງແຮມນະ ໃກ້ໆ ນິດດຽວ. ຈອງນານໄໝຄະ? ໂອ້ ຈອງເປັນປີ. ວ້າວ ສົມພໍແຫຼະ. ໃກ້ມາກ. ພັກໄກເລີຍ. ພັກໃກ້ ແຕ່ມົວອະໄລອະ ເຫັນທຽນທີ່ເຂົາຈອດກໍຖ່າຍຮູບ ກໍເລີຍໄປໄມ່ເຖິງທີ່ຈຸດເຂົາຈະໄອ້ນັ້ນ ໄອ້ພວກເພື່ອນໆ ເຂົາກໍໄປຕົງຈຸດໂນ້ນ. ເຮົາໄມ່ທັນເຂົາ ເຂົາຈະໄປອີກທີເຂົ້າໄປໄມ່ໄດ້ແລ້ວ. ຄົນເຕັມໝົດລະ. ທ່ານພີ່ນ້ອງຈັງຫວັດໃກ້ຄຽງຄັບ. ອັນນີ້ເປັນງານໃຫຍ່ຂອງປີເລີຍໃຊ່ໄໝຄະ? ຂອງໂລກເລີຍກໍວ່າໄດ້ເນາະ. ໃຊ່ ເພາະວ່າ ເຂົາດັງມາກ ເປັນອະໄລທີ່ອັນຊີນຂອງປະເທດໄທ. ທີ່ສຸດ ໜຶ່ງປີມີຄັ້ງງານໃຫຍ່. ແລ້ວກໍເປັນຂອງ ພູດແລ້ວຂົນລຸກ ເປັນຂອງພາກອີສານ. ລວມງານຝີມືເນາະພີ່ເນາະ. ລວມງານຝີມື ຝີມືລ້ວນໆ. ປີນີ້ມີເຍີະໄໝຄະແມ່? ແມ່ກໍໄມ່ຮູ້ນະ ແຕ່ທຽນກໍເຍີະມາກເລີຍ ແຕ່ຄົງເຄີຍດູແຕ່ໃນທີວີ ໃນເຂົາຖ່າຍທອດອະໄລນະ ເນີ້ຍ ມາຈິງໆ ເພິ່ງຈະປີນີ້ແຫຼະ. ໄດ້ມາດູກັບຕາເນາະ. ໄດ້ມາດູກັບຕາ ເຫັນແລ້ວ ໂອ້ ສຸດຍອດ ຄວາມອັນທຶ້ງອະ ອະລັງການ ອະລັງການງານສ້າງ. ໃຊ່ ເປັນງານ ເຂົາຮຽກວ່າອະໄລອະ ງານສິນ ເປັນງານວິຈິດສິນອະ. 2 ປີກ່ອນນີ້ໜູໄດ້ໄປດູແຖວພົມຂາວນະແມ່. ປີນີ້ໜູໄມ່ໄດ້ໄປເລີຍ. ແລ້ວຢູ່ຕົງແຖວໃດຄະ? ໄມ່ຮູ້ເໝືອນກັນວ່າຕົງໃດ ຕົງງານເຂົາຈະສະແດງໂຊ ປີນີ້ໄມ່ໄດ້ດູເລີຍ. ໄມ່ເປັນໄລ ດູຕົງນີ້ກໍໄດ້ເນາະແມ່ເນາະ. ມັນຮ້ອນ ໂອ້ ປະມານເນີ້ຍ. ໂອ້ຍ ກັບທຽນແທ້ເນາະ ທຽນເຜິ້ງແທ້ນີ້. ແມ່ວ່າເຂົາຄົງມີສ່ວນປະສົມອະໄລເນາະ ໄມ່ງັ້ນເຂົາຈະທຳໃຫ້ເນີ້ຍ. ວ້າວ ສວຍມາກແມ່. ເສຍດາຍ ໜູມາແຕ່ 8 ໂມງເຄິ່ງນະ ເຂົາບອກວ່າໄປນັ່ງລໍເລີຍ ໜູໄມ່ໄປ ຖ້າໜູໄປ ໜູໜ້າຈະໄດ້ດູແລ້ວນະ. ແມ່ກໍເໝືອນກັນນັ້ນແຫຼະ. ແມ່ກໍເລາະໃຊ່ໄໝຄະ? ແມ່ກໍຊອບເລາະ. ໄມ່ເປັນໄລ ເຮົາກໍດູ ເຮົາກໍໄດ້ວ່າ ດູອະໄລມັນມາກມາຍດີໄງ. ກໍໄດ້ລຳທີ່ພຸ້ນແລ້ວນະ. ຕົງນີ້ໜ້າຈະບໍ່ໄດ້ດູ ດຽວເຮົາໄປຊອກແຫຍ່ກັນກ່ອນເດີ. ເພິ່ນຈະມີບ່ອນໃຫ້ນັ່ງຟຣີເດ້ ເປັນເຕັນຂາວຢູ່ໃຈທາງນັ້ນ ແຕ່ວ່າກະຄືເອື້ອຍເພິ່ນບອກຕັ້ງແຕ່ເຮົາມາແລ້ວວ່າ ແນະນຳໃຫ້ລີບໄປດູນະ. ຕອນນັ້ນເຮົາມາຫັ້ນ ມາຮອດນີ້ 8 ໂມງ 8 ໂມງ ມາຮອດ 8 ໂມງເຄິ່ງ. ຄັນໄປຕອນນັ້ນເລີຍໜ້າຈະມີບ່ອນນັ່ງ ແຕ່ວ່າຕອນນີ້ຫັ້ນໜ້າຈະເຕັມໝົດແລ້ວ. ອົດດູເລີຍ ແຕ່ວ່າເຮົາກໍຈະລອງແຍ່ດູ ເຮົາມາທັງທີ ເຮົາຕ້ອງແຍ່ໄປດູໃຫ້ໄດ້. ຄະ ໃຄມາດູເປັນເໝືອນນ້ອງບ້າງຄະ? ໄມ່ມີທີ່ນັ່ງຄ່ະພີ່ນ້ອງ. ໃຜວ່າພາກອີສານເສົ້າ ເສົ້າເດີ ມັນບໍ່ແມ່ນ. ອຸ້ຍ ງາມແຮງ ສວຍຈັງເລີຍ. ຊົມເຊີຍທີມງານທີ່ແບບຮ່ວມຂະບວນແຫ່ ອາກາດຮ້ອນແຮງ ແຕ່ເພິ່ນກໍຍັງຍິ້ມ ສູ້ ຍ່າງ ສະແດງໂຊແຕ່ລະຈຸດໄປເນາະ ຫຼືວ່າອາດຈຸດໃດຈະບໍ່ໄດ້ສະແດງ ແຕ່ເພິ່ນແບບກໍຍັງຍິ້ມແຍ້ມ ກໍຍັງແບບຮ່ວມຂະບວນ ແລ້ວກໍຮ່ວມແຮງຮ່ວມໃຈກັນເນາະພີ່ນ້ອງ. ເປັນງານໃຫຍ່ຂອງປີເລີຍເດ້. ໂອ້ຍເນາະ ແຊມແລມສອດເຂົ້າໄປໃນນີ້ໄດ້ບໍ່ເນາະ? ໜ້າຈະບໍ່ໄດ້. ມາຢູ່ຈຸດຊົມຈຸດທີໜຶ່ງເນາະ ໃນນີ້ບາງຂະບວນກໍຈະມີການໂຊ ບາງຂະບວນກໍຈະມີການຍ່າງແຫ່ຊື່ໆເນາະພີ່ນ້ອງເນາະ. ແຕ່ວ່າມື້ນີ້ກໍໄດ້ເຂົ້າຮົ່ມແລ້ວ. ປະການເມືອງເຂົ້າຫອມ ພຮ້ອມວັດທະນະທຳ ງາມລ້ຳຫໍໄຕຣ ພະເຈົ້າໃຫຍ່ວັດສີ ມາກມີເກືອສິງເທົາ ກິ່ງເປົ່າບ້ານຜະຫຼຸດ ເຊີດຊູພຸດທະສາດ ອຸດົມຊາດ ອາກາດຮ້ອນເນາະ ດ້ວຍ ພືດຜົນນະຄຣັບ. ເມື່ອວານຝົນຕົກ. ໂອ້ ແມ່ນ ມື້ວານຝົນຕົກມືດໆເລີຍ ຢູ່ລາວກໍຕົກ. ແລະ ຫຼາຍຄົນຕັ້ງຕາລໍຄອຍດູນາງເອກສາວໂບ ເມລະດານະຄຣັບ. ໂດຍ ຫຼາຍຄົນ ຫຼາຍຄົນຕ້ອງການຖ່າຍຮູບແລ້ວໃຊ່ໄໝຄຣັບ? ໃນຂະບວນຂອງປະທານ ທຸກຄົນຕັ້ງກ້ອງໄວ້ນະຄຣັບ. ເອົາດິຈ່ອຍ. ຮ້ອງຮຽນຈາກອຳເພີຕະການພືດຜົນນະຄະ ຮັບຊົມກັນຕໍ່ຄ່ະ ປະເພດຕິດພິມຂະໜາດກາງ ສູນໜ້າເປັນພຸດທະຊາດົກເລື່ອງສຸວັນນະສານ ຄັ້ງທີ່ພະພຸດທະເຈົ້າຊົງບຳເພັນເມດຕາບາລະມີ ໂດຍມີທ້າວກະບິນຍັກແຜງສອນອອກໜ້າຕົ້ນທຽນພັນສາ ແລະ ມີທ້າວສຸວັນສານ ຕອນຖືກລູກສອນຂອງທ້າວກະບິນຍັກຈົນເກືອບສິ້ນຊີວິດ ແວດລ້ອມໄປດ້ວຍເຫຼົ່າເທບພະຍາບາເປັນບໍລິວານ. ປາດໂທ້ ພີ່ນ້ອງເອີຍ ເຫື່ອໄຫຼໄຂ່ຍ້ອຍ. ຕິດຕາມດ້ວຍຕົ້ນທຽນຈາກອຳເພີບຸນທະລິກນະຄະ ຂາກໍອອກ ປະເພດແກະສະຫຼັກຂະໜາດກາງ ດ້ານໜ້າແກະສະຫຼັກເປັນຕອນທີ່ພະພຸດທະເຈົ້າຊົງໂປດພະກາພົມ ເລື່ອງລາວລະບຸ ເຄີຍເຫັນນ້ອງບໍ່? ພະພຸດທະອົງ. ໂອ້ຍ ຂອບຄຸນຫຼາຍໆ. ອ້າຍຊື່ວ່າຈັ່ງໃດ? ຈຶ່ງໄດ້ສະເດັດໄປຍັງ ພົມມະໂລກ ເຈົ້າຊື່ວ່າຈັ່ງໃດ? ເພື່ອຝຶກສອນ ແລະ ລົດທິດຖິຂອງພະກາພົມໃຫ້ພົ້ນຈາກຄວາມມິດສາທິດຖິ. ບ້ານຢູ່ລາດບຸລີ ຖັດມາເປັນຕອນທີ່ເຈົ້າຊາຍສິດທັດຖະ ມາທຸກປີບໍ່? ສະເດັດຊົງມ້າກັນທະກະ. ປົກກະຕິດູຕົງໄຫນຄະ? ຍ່າງເບິ່ງເລື້ອຍໄປ. ປະລິນິບພານ ໂດຍ ງົດງາມທຸກປີເນາະ. ຄັບ ທັງສອງຂ້າງຂອງ ມື້ວານນີ້ວັນທີ 29 ເນາະ ຝົນຕົກມືດໆເລີຍ ທັງຝັ່ງລາວຝັ່ງໄທເຮົາ. ເພິ່ນບອກວ່າຢູ່ນີ້ກໍຕົກຄືກັນຢູ່ອຸບົນ ແຕ່ວ່າມື້ວານນີ້ນ້ອງມາບໍ່ຮອດ ນ້ອງຮອດແຕ່ບ່ອນທີ່ວ່ານ້ອງພັກ ຍະໂສທອນ. ມື້ນີ້ກໍດີໃຈລະ ສົມໃຈນຶກສົມໃຈປາດຖະໜາລະ ໄດ້ມາເບິ່ງ ຖືວ່າງານແຫ່ທຽນເປັນອີກງານປະເພນີໜຶ່ງເນາະ ທີ່ວ່າສືບຕໍ່ມາຍາວນານ ແລ້ວກະຢູ່ທີ່ອຸບົນລາຊະທານີນະ ເພິ່ນກໍຈັດກິດຈະກຳທີ່ຍິ່ງໃຫຍ່ອະລັງການ ແລ້ວກະເປັນ ງານລະດັບໂລກເລີຍກໍວ່າໄດ້ເນາະ. ຕອນນີ້ກໍເປັນຊ່ວງເວລາ 10 ໂມງເຄິ່ງ ຄືມັນເຖິງເວລາແລ້ວເນາະ ທີ່ແບບເຮົາຈະຕ້ອງອອກໄປຫາປ້າ ເພາະວ່າມີນັດກັນໄວ້ວ່າຈະຂຶ້ນລົດໂມງນັ້ນ. ດຽວເຮົາຊິໄດ້ຂໍໂຕໄປຫາທີມງານປ້າໆກ່ອນ ດຽວເພິ່ນຊິໜີປະເນາະ. ຄ່ະ ພຸດທະສອນເດີ. ໂດຍ ພຸດທະສອນ. ໂອ້ ຢູທູບເບີ ເຫັນຢູ່ໃນເຟສບຸກປະຈຳຢູ່. ເລີຄະ? ອ້າຍກໍເຫັນບໍ່? ຫວັດດີ ເອົາ ຫວັດດີຄັບ ມາຈາກໄຫນຄັບ? ບໍ່ ມາ ຄົນອຸບົນນີ້ແຫຼະ ຄົນອຸບົນ. ປ້າ ເຮັດຈັ່ງໃດ? ມາແຫ່ທຽນ ມາຊົມແຫ່ທຽນ ແລ້ວກໍມາເປັນເຈົ້າໜ້າທີ່ພ້ອມ ມາດູແລຄວາມປອດໄພ. ໂອ້ ຈະໄປໄຫນຄະບັດນີ້? ກະຊິອອກດູແລ ເບິ່ງຄວາມຮຽບຮ້ອຍ. ເຊີນຊວນພີ່ນ້ອງທີ່ວ່າຢາກມາງານແຫ່ທຽນແດ່ແມ່ອ້າຍ. ຮັກສາຄວາມສະຫງົບຮຽບຮ້ອຍ ໃຫ້ຜູ້ມາຮ່ວມງານໃຫ້ເປັນລະບຽບຮຽບຮ້ອຍ ບໍ່ໃຫ້ມີເຫດເກີດຂຶ້ນ. ຍິນດີທີ່ພໍ້ ເຫັນແຕ່ຢູ່ໃນທູບເບີ ເຫັນແຕ່ຢູ່ໃນໄອ້ເຟສບຸກ. ເຟສບຸກ ເຫັນແຕ່ໃນໂທລະສັບເນາະ. ກົດໄລ້ກົດແຊໃຫ້ຕະຫຼອດ. ໂອ້ຍ ຂອບຄຸນຫຼາຍໆເດີພີ່ເດີ. ໂອເຄ ໂອເຄ ໂຊກດີຄ່ະ. ຂາຍໄດ້กี่วันแล้วคะ? ອັນນີ້ວັນທີ 3 ค่ะ. ຂາຍດີไหมคะ? ได้เรื่อยๆ ค่ะ. ທຸລຽນນີ້ ທຸລຽນອີ່ຫຍັງ? ທຸເรียນພູເຂົາໄຟ ศรีสะເກษค่ะ. ค่ะ ลองทานดูค่ะ. ຂອບຄຸນມາກໆນະຄະ. ມາຊິມທຸລຽນພູເຂົາໄຟ ສີສະເກດ ຊອກກິນກ່ອນເນາະ ຫຼັງຈາກທີ່ວ່າເລາະມາເມື່ອຍໆ. ອັນນີ້ກໍຈະເປັນແນວຢູ່ແນວກິນນີ້ກໍຫຼາຍເລີຍ. ສະບາຍດີ. ອີ່ຫຍັງ? ຂາຍດີບໍ່ຈ້າ? ງາມຢູ່ ແຕ່ວ່າຂ້ອຍລືມຟັງຄວາມເຈົ້າ ໄປຈອງບ່ອນນັ່ງ ໄປຕາມຜູ້ເຖົ້າເພິ່ນເດ້. ບອກແລ້ວວ່າຖ້າພາຜູ້ເຖົ້າມານັ່ງ ເພິ່ນກໍຈະຟ້ອນງາມ ບໍ່ຕ້ອງໄປຍ່າງລໍແດດເລີຍ. ມາຈັ່ງໃດກໍຕ້ອງຍ່າງອ້ອມມາເບິ່ງຢູ່ນີ້ຢູ່ແລ້ວ. ພໍແຕ່ໄດ້ຖ່າຍ ແຕ່ກັບອັນນັ້ນບໍ່ເຫັນຂະບວນເພິ່ນຟ້ອນເພິ່ນລຳ. ຂະບວນມີແຕ່ງາມໆ. ແມ່ນ. ບໍ່ຮູ້ວ່າຊິບຽດເຂົ້າໄປໄດ້ບໍ່. ໄປບຽດມາລະ ບໍ່ໄດ້. ບໍ່ໄດ້ແມ່ນບໍ່? ຄົນແໜ້ນ. ຕອນນັ້ນນະໄດ້ຂຶ້ນສະແຕນ. ຫັ້ນແຫຼະ ເສຍໃຈ. ປີໜ້າເອົາໃໝ່. ຕໍ່ໄປພາເພິ່ນໄປພຸ້ນໂລດ. ໄປຊວນເພິ່ນລະ ເພິ່ນວ່າບໍ່ເປັນຫຍັງ ເພິ່ນວ່າເດ້ ເພິ່ນຢາກເລາະ ບໍ່ເປັນຫຍັງ. ເພາະວ່າເບິ່ງແລ້ວ ຈັ່ງຍ່າງລົງເລາະ ເນາະ. ສ່ວນມາກຄົນຈະຫາຫ້ອງນ້ຳ ຊື້ນ້ຳຊື້ຫຍັງ ມັນມີຫ້ອງນ້ຳນຳ. ໂອ້ ຢູ່ຫັ້ນນະ. ດ້ານຫຼັງມັນມີຫ້ອງນ້ຳແບບຫ້ອງນ້ຳສຸກເສີນ. ໂອ້ ຕຽມໄວ້ໃຫ້. ອຸ້ຍ ຄັກເນາະ. ສຳລັບຜູ້ສູງອາຍຸ. ໂອ້. ປີໜ້າມາໃໝ່ເດີ. ປີໜ້າ ເຮັດແບບຄືເອື້ອຍວ່າ ພາໄປຍ່າງສະແຕນບ່ອນງາມໆດີໆໂລດ ອາລົມດີ ແລະລູກຄ້າເຮົາ ຄອບຄົວເຮົາຊິປະທັບໃຈ. ໄປຍະໂສທອນກ່ອນເດີ ຂອບຄຸນຫຼາຍໆຄ່ະ ໂຊກດີຄ່ະ ງານໝານ. ຂອບໃຈ. ເປັນຈັ່ງໃດ ໄດ້ຫຍັງມາແດ່? ໄດ້ໝາກຖົ່ວກັບເຂົ້າຫຼາມ. ກໍປະມານເກືອບ 3 ປີແລ້ວທີ່ວ່າບໍ່ໄດ້ມາງານແຫ່ທຽນ ມາຄັ້ງນີ້ກໍປະທັບໃຈຫຼາຍ ງານກໍຍິ່ງໃຫຍ່ ຕົ້ນທຽນແຕ່ລະຕົ້ນກໍຄືງາມ ລະອຽດ ແລ້ວກໍຍິ່ງໃຫຍ່ ອາດຈະເບິ່ງບໍ່ໄດ້ຄົບເນາະ ເສຍດາຍແຮງແຫຼະ ມີເວລາມາໜ້ອຍໂພດ ບໍ່ໄດ້ມີເວລາດົນໆ ດ້ວຍຄວາມທີ່ແບບຈຳກັດເວລາເນາະ ຄັນມີໂອກາດໜ້າຊິໄດ້ຈອງແຕ່ເນີນໆ ຈະໄດ້ມີເວລາຮັບຊົມດົນໆ ແລ້ວກໍມັກເດ້ ເຫັນຕາມໂລກໂຊຊຽວເລີຍ ກໍຄືນ້ອງກັນຫາສາລີຫັ້ນນະ ເພິ່ນໄຫ້ນະ ຈັ່ງແມ່ນເປັນຕາແພງ ຕາແພງ ແລ້ວກໍເຫັນມີຜູ້ນ້ອຍໆຄົນໜຶ່ງ ເຂົາເຈົ້າເຕັ້ນອັນກະລາມະພ້າວຫັ້ນນະທຸກຄົນເນາະ ຈັ່ງແມ່ນເປັນຕາຮັກເນາະ ການໂຊແຕ່ລະອັນກໍຄືງາມໂດດເດັ່ນຍິ່ງໃຫຍ່ ງານແກະສະຫຼັກກໍຄືລະອຽດແຮງເນາະ ແລ້ວກໍດີໃຈນຳຂະບວນແຫ່ທີ່ວ່າໄດ້ລາງວັນຊະນະເລີດເດີ ຜູ້ໃດບໍ່ໄດ້ກໍບໍ່ຕ້ອງເສຍໃຈເນາະ ເພາະວ່າແຕ່ລະຕົ້ນແຕ່ລະທຽນລຳໄຫຼໄປນະ ໂຄດຈະງາມເລີຍ ດີໃຈລະ ມື້ນີ້ໄດ້ມາ ແລ້ວກໍຂໍຂອບຄຸນທຸກຄົນທີ່ວ່າຕ້ອນຮັບເປັນຢ່າງດີເດີ ດຽວປີໜ້າຕັ້ງໃຈ ຄັນວ່າມີໂອກາດແຂງແຮງ ຈະພາສາວໆໄວໃຫຍ່ໄປອີກ ມື້ນີ້ຕ້ອງຂໍຂອບໃຈ ຂໍຂອບຄຸນ thank you ທຸກຄົນຫຼາຍໆທີ່ຕິດຕາມຮັບຊົມ ໄປກ່ອນເດີພີ່ນ້ອງເດີ ບາຍບາຍ ແລ້ວພົບກັນ ດຽວໄປທ່ຽວໃສຝາກຕິດຕາມໜ່ອຍເດີ.